ເນາະ. ເດີນທາງທີ່ວ່າງເດ້. ຊິຈູງຄວາຍໄປລ່າມໃສນັ້ນ? ດຽວ ມຶງກອງຄືຄວາມຮູ້ສຶກຊາດແທ້ ມຶງບໍ່ໄດ້ນອນ. ເອົາ ຄືລ້ວນຕາເວັນແທ້ມື້ນີ້. ຈັກ ຢ້ານແຕ່ກູໄດ້ດີ. ຖາມວ່າຫຍັງບໍ່ທັນນີ້? ຊິຈູງຄວາຍ ບໍ່ຖາມແມ່ມັນລະ ມານີ້ ແມ່ມັນຊິພາຫຼິ້ນຊ້ຳ ອັນນີ້ ຍ່າງມາ. ບຸນພະເວດ ບຸນປະຈຳປີ ບຸນມະຫາຊາດ ທຳມະດາລະບອຍເບີກບານ. ຈ້າ. ໂອ້ ເພິ່ນຊິເຊີນພະເວດເຂົ້າເມືອງ ເພິ່ນຕ້ອງຂີ່ຊ້າງ ໄດ້ຊ້າງມາໃຫ້ພະເວດຂີ່ຕິນີ້ແມ່ ຂ້າງໆນີ້ແມ່. ໃສຊ້າງ? ນີ້ເດ້. ບໍ່ແມ່ນຊ້າງ. ແມ່ນຫຍັງຊັ້ນ? ເອົາ ຄັນອີນີ້ຊ້າງ ຂ້ອຍກໍຊິບໍ່ຄົນລ້ຽງຊ້າງຊັ້ນຕິ. ຈັກແລ້ວ ໜ້າຄືຢູ່ເດ້ລະ. ຄືຢູ່ບໍ່? ອັນໂທດຕໍ່ຄັບ. ໂທດອີ່ຫຍັງຄະ? ໄອ້ທິດ ເຈົ້າບໍ່ມີມາລະຍາດຄັກແນ່ແທ້ ຫຼືບໍ່ລົງໄປນັ່ງເບິ່ງນຳພີ່ນ້ອງເພິ່ນພຸ້ນ ຄັນເປັນຜີບ້າມາທ່ຽວງານ ບັດ 50 ບາດ ເພິ່ນບໍ່ເກັບນຳເຈົ້າດອກ ໄປ ລົງໄປເລີຍ ໄປນັ່ງເບິ່ງນຳພີ່ນ້ອງຂ້າງລ່າງ. ເອີ້ນອີ່ຫຍັງກໍວ່າກັນ? ເອີ້ນໄອ້ທິດ. ຜູ້ໃດໄອ້ທິດ? ນີ້ເດ້. ໂອ້ຍ ເອີ້ນຄົນກໍບໍ່ສັງເກດສັງກາເບິ່ງຈັກໜ່ອຍແດ່ເນາະ. ກໍສັງເກດປານນີ້ຕົວະ. ໄອ້ທິດຈັ່ງເຫັນຜູ້ຍິງ. ຮະ ຜູ້ຍິງ? ຜູ້ຍິງຄ່ະ ຕົງໃດໄມ່ເໝືອນຜູ້ຍິງຄະ? ໂອ້ຍ ຢ່າວ່າຜູ້ຍິງເຖາະ. ເປັນຫຍັງລະຄະ? ຂົນຂາຈັ່ງໃດມາຫຼາຍແທ້ ຜູ້ຍິງກໍໄດ້. ໃສ່ຖົງນ່ອງຂົນສັດ. ຜູ້ຍິງອີ່ຫຼີນີ້. ຈ້າ. ສັງເກດໝ່ອງໃດວ່າເປັນຜູ້ຍິງ? ເອົ້າ ເປີດຂຶ້ນເຫັນໂລດ. ເຫັນຫຍັງ? ຜູ້ຍິງເຕັມຫາງຂາຢູ່. ແນ່ ຢູ່ໃນວັດຢ່າເວົ້າລາມົກ. ຢູ່ໃນວັດເວົ້າລາມົກບໍ່ໄດ້. ເວົ້າບໍ່ໄດ້. ຜີເວົ້າບໍ່ໄດ້. ແນ່ ເວົ້າບໍ່ໄດ້ ເວົ້າຫຍາບໃນວັດ. ເປັນຫຍັງຄືບໍ່ໃຫ້ເວົ້າ? ຄົນແຂງ. ເວົ້າຜີບໍ່ໄດ້ໃນວັດ. ແນ່ ຫຼວງພໍ່ຊິຄຸຍແຂງ. ເຮີ້ຍ ອີຫ່ານີ້ ມານີ້. ຫວັດດີຄ່ະ. ບໍ່ຕ້ອງມາໄຫວ້ຂ້ອຍດອກ ເປັນບ້າລົງໄປຕາລ່າງ ຂ້ອຍຮູ້ຈັກຢູ່ວ່າມາຟັງລຳ ພາໝູ່ພາພວກມາຟັງລຳ ລົງໄປຕາລ່າງໄປເລັວໆ ເປັນບ້າໄປ ພຸ້ນໄປນັ່ງເບິ່ງນຳພີ່ນ້ອງນີ້ ປະຕູອອກຢູ່ທາງນີ້ເດີ ດູແລດ້ວຍພີ່ໆເຈົ້າໜ້າທີ່ ຜີບ້າຈະໄດ້ປ່ອຍຂຶ້ນມາເທິງນັ້ນ ໄປ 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 ໄປ. ຂ້ອຍເສຍກຽດຫວັດດີເຈົ້າກ່ອນນີ້ ມັນບໍ່ແຮງແລ້ວເດ້ມື້ນີ້. ກໍຮູ້ຢູ່ ເປັນຜີບ້າມາຫາລົບກວນເພິ່ນອີ່ຫຍັງ ລົງໄປເບິ່ງຕາລ່າງຊິໄປ. ແທນທີ່ເຈົ້າຂອງເປັນໝໍລຳ ເຈົ້າຕ້ອງສະຫວັດດີຂ້ອຍເດ້ດຽວນີ້. ສະຫວັດດີເຮັດຫຍັງ? ເຈົ້າພາບເດ້ນີ້ແໝ. ຜູ້ຈ້າງໝໍລຳມາລົງບ້ານເຮົາ ພີ່ນ້ອງເບິ່ງ ບັດ 50 ບາດ ການກຸສົນເດ້ນີ້. ຢ່າມາເວົ້າ ເຈົ້າພາບກັບຄະນະກຳມະການບ້ານໂນນສານພຸ້ນຕົວະ. ໂອ້ຍ ໃຫ້ສັງເກດໃໝ່ ໃຫ້ເວົ້າໃໝ່. ເຈົ້າເປັນເຈົ້າພາບອີ່ຫຼີນີ້? ເບິດໂຕເບິດຕອນ. ແມ່ນແທ້ບໍ່? ມັນຊິຕົວະເຮັດຫຍັງເນາະ? ເຈົ້າພາບອີ່ຫຼີ. ອີ່ຫຼີເຫລອ? ສະຫວັດດີຄັບ. ເຈົ້າເຮັດຫຍັງ? ຫວັດດີແມ່ລະຄັບ. ຫວັດດີຂ້ອຍ? ຄັບ. ເອົາ ມຶງມາຄວາມຮູ້ສຶກຊ້າແທ້. ຄັນວ່າເປັນເຈົ້າພາບກໍຊິບໍ່ຫວັດດີກູຈັກເມັດວ່າຊັ້ນ. ເອົ້າ ທີແລກກໍບໍ່ຮູ້ຈັກວ່າເປັນເຈົ້າພາບເນາະ ແລ້ວມັນ ຂ້ອຍກໍເບິ່ງຢູ່ເດ້ ມັນກໍຄືເຈົ້າພາບນີ້ ແຕ່ຂ້ອຍບໍ່ຄິດວ່າເຈົ້າຊິເປັນເຈົ້າພາບນັ້ນນະ. ເອົາມາເວົ້າເປັນຕະກຸນສັບສົນເຖາະ. ແມ່ຄັບ. ອອກຊິມີສະຫງ່າລາສີ. ມີສະຫງ່າລາສີ. ໂອ້ຍ ເປັນເຈົ້າພາບອີ່ຫຼີນີ້. ເບິດໂຕ. ຈ້າງໝໍລຳຄະນະສາວນ້ອຍລຳເພີນໂຊ ໃຫ້ພີ່ນ້ອງເບິ່ງບຸນພະເວດ. ຈ້າ. ມັກຕິ ຢາກຈ້າງສາວນ້ອຍລຳເພີນໂຊ? ອໍ ເຫດຜົນທີ່ໄດ້ສາວນ້ອຍລຳເພີນໂຊ. ມັກແມ່ນບໍ່ແມ່? ປະຖົມເພິ່ນບໍ່ວ່າງ. ນີ້ ຄືວ່າຈັ່ງຊັ້ນ. ເພິ່ນກໍເບິ່ງປະຖົມ. ວ່າເພິ່ນກຳມະການເຂົ້າໄປບາງແລງນີ້ ເພິ່ນເວົ້ານຳຜົມຢູ່ເດ້ວ່າຊິຈ້າງຕໍ່. ໂອ້ ໄດ້ຍິນຂ່າວຢູ່. ແມ່ນ ປີໜ້າພໍ້ກັນອີກ. ເອີ ເຫັນເວົ້າກັນເນາະ. ແມ່ນ. ປີໜ້າຈ້າງຕໍ່. ຈ້າງສາວນ້ອຍລຳເພີນໂຊຕໍ່ຄັບພີ່ນ້ອງ ປີໜ້າ. ບໍ່ ປີໜ້າເພິ່ນວ່າຊິຈ້າງລະບຽບເພິ່ນນະ. ແມ່. ໂທດເຖາະຄັບ. ໂອ້ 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 ສາວນ້ອຍ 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 ສາວນ້ອຍເພັດບ້ານແພງ. ເອົ້າ ເຮີ້ຍ ລະລວຍດີ ມານີ້ ຈ້າງໄວ້ແລ້ວ ປີໜ້າຈ້າງຕໍ່. ຈ້າ ແຕ່ວ່າຢາກຖາມວ່າ ປີນີ້ເອົາມາສາວນ້ອຍລຳເພີນໂຊນີ້ ລຳເພິ່ນຈ້າງຫຼາຍ ໃຫ້ຈ້າງຫຼາຍປານໃດ? ໂອ້ ລາຄາຈ້າງ ລາຄາຈ້າງ 300,000 ໄມ່ໄດ້ຕໍ່ຄ່ະ. 300,000. ເຈົ້າພາບໃຫຍ່ໃຈສະປອດເນາະ. ປາດ 300,000 ຄືໄດ້ຖືກແທ້. ປົກກະຕິບໍ່ໄດ້ຮັບເດ້ 300,000. ເອົາ ປົກກະຕິບໍ່ໄດ້ຮັບ 300,000. ແມ່ໄດ້ຖືກກວ່າໝູ່ ຖືວ່າ ໂອ້ ສຸດຍອດ ສຸດຍອດມາກໆເລີຍ. ສົມມານາຄຸນ. ແມ່ນ. ປົກກະຕິຮັບເທົ່າໃດຊັ້ນ? ປົກກະຕິຮັບ 270,000. ປົກກະຕິຮັບ 270,000. ເອີ ແຕ່ວ່າກູຈ້າງໄດ້ 300,000. ຖືກກວ່າໝູ່ບັກຄັກ. ໂອ້ ສາມ ສອງ ໂອ້ໂຫ ໂດ ກ ກຳໄລ 30,000. ໂອ້ຍ ກຽບເປັນຜູ້ຄິດບໍ່ພໍ້ ກຽບເພິ່ນບໍ່ບອກ ເພາະວ່າ ເອີຍ ກຽບເປັນຜູ້ລືມດີໃຈ ແຕ່ໂທດເຖາະ ໄປເຮັດການເຮັດງານອີ່ຫຍັງຈັ່ງລວຍແທ້ ມີເງິນຈ້າງໝໍລຳຄັກແນ່. ຮະ ເຫດຜົນທີ່ລ່ຳທີ່ລວຍ. ເອີ ຂາຍຂອງອອນລາຍຄືພີ່ນ້ອງສະໄໝຊຸມື້ນີ້ບໍ? ວຽກບໍ່ໄດ້ງານການບໍ່ໄດ້ສ້າງຈ້ະ. ເຮັດມັນຕິ? ເອົາຜົວນາຍົກ. ນາຍົກໃສ? ເອີ ນາຍົກໃສ? ນາຍົກແຖວທຸ່ງຝົນເຮົານີ້ແຫຼະ. ແນ່ ເມຍນາຍົກ ຄຸນນາຍນາຍົກທີ່ເວົ້າຢູ່ດຽວນີ້. ຄຸນນາຍນາຍົກ. ຜູ້ໃດທາງຂ້າງ? ລູກສາວນາຍົກ. ຮະ? ລູກສາວ ລູກສາວນາຍົກ. ນາຍົກແຖວທຸ່ງຝົນເຮົານີ້ແຫຼະ. ຢືນດີໆແດ່ລະ ຢືນດີໆ ໂອ້ຍ ມຶງໂພນະ. ໂອ້ ຜູ້ຍິງອີ່ນີ້ກໍໄດ້. ຄືຊິໝັ້ນໃຈເນາະ ແຕ່ວ່າຜູ້ຍິງເຖາະ ລູກກະເດືອກໃຫຍ່ກວ່າຫົວໄມ້ອີກ ອີຫ່າ. ລູກສາວຕິນີ້? ລູກສາວຄ່ະ. ວ້າ ໃຫ້ຖາມແດ່. ຖາມອີ່ຫຍັງອີກ? ລູກສາວກັບແມ່ຜູ້ໃດເກີດກ່ອນກັນ? ໂອ້ຍ ຖາມກໍຈັ່ງແມ່ນບໍ່ມີຄວາມຄິດເນາະ. ເປັນຫຍັງ? ລູກສາວກັບແມ່ຜູ້ໃດເກີດກ່ອນ? ເອີ ກໍຊິລູກເຈົ້າເກີດກ່ອນກູຫັ້ນນະ. ແມ່ນຢູ່ຕິ? ແມ່ກໍຊິເກີດທີຫຼັງຊັ້ນຕົວະເນາະ. ຕິ? ອີນີ້ລະເບັ່ງກູອອກອະ. ປ້າດ ຂະໜາດເບັ່ງອອກແລ້ວກໍຍັງເຫຼືອຢູ່ເນາະນີ້ເນາະ. ໃສ່ ນີ້ແມ່ ອັນທີ່ເຫຼືອນີ້ບໍ່ແມ່ນລູກຄ່ະ. ແມ່ນຫຍັງຊັ້ນ? ຂີ້ລ້ວນໆ. ບໍ່ ມັນເວົ້າເປັນບໍ່ລູກສາວເຈົ້າ? ເອົາ ເຈົ້າບໍ່ເຫັນຕິປາກມັນເດນີ້ແມ່. ໂອ້ຍ ມຶງຢ່າຍິ້ມເຖາະລະ ກູຢ້ານເດັກນ້ອຍບ້ານທຸ່ງຝົນໄຫຼໄຫ້ຢູ່. ອັນ ລູກສາວ ນາງ ໂຕຊື່ຫຍັງລູກ? ເວົ້ານຳອ້າຍເພິ່ນແດ່. ໂຕຊື່ຫຍັງ? ແອ ແອ ແອ. ຂອງຜູ້ຮ້າຍ ຂອງເວົ້າບໍ່ຮູ້ເລື່ອງ. ມັນວ່າຫຍັງດຽວນີ້? ເອີ ເວົ້າໃໝ່ດູ. ແອ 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 ແອ. ໂອ້ຍ ກູມາຄິດຮອດອີສວຍຂຶ້ນເນາະ. ບໍ່ຮູ້ເລື່ອງດອກ. ມັນວ່າຫຍັງ? ເອົາ ຊິແປໃຫ້ຟັງ. ແປ ແປ ແປ. ເອີ ຂ້ອຍຢູ່ນຳມັນມາດົນ ຂ້ອຍລຶ້ງພໍແຮງແລ້ວ. ສະແດງວ່າເຈົ້າຕ້ອງຮູ້ວ່າມັນວ່າຫຍັງ. ເອີ ວ່າຫັ້ນມັນຍົກມືຂຶ້ນພ້ອມເດ້. ມັນວ່າໃດ? ເອີ ມັນສະຫວັດດີພີ່ນ້ອງທຸ່ງຝົນ. ເອີ ສະຫວັດດີຄ່ະພີ່ນ້ອງທຸ່ງຝົນ ວັນນີ້ບັດການກຸສົນ 50 ບາດ ກໍເລີຍພາກັນມາຫຼາຍ. ໂອ້ ມັນວ່າ ມັນກໍເວົ້າດີປານນັ້ນຕົວະລະ. ເວົ້າດີລະເນາະ. ເວົ້າອີກລະ ເວົ້າອີກ. ລະ ເປັນຫຍັງ? ມັນມາເຮັດບໍ່ຄືແທ້. ມັນວ່າຫຍັງວ່າຫັ້ນເນຍ? ຄຸ້ນໆບໍ່? ວ່າໃໝ່ດູ. ຂໍບາດສະເໝັງອີກແດ່ຈັກເທື່ອ. ໂອ້ ບໍ່ເປັນຕາມີອາລົມ ກູເບິ່ງຄັກແລ້ວ. ໃຫ້ແປຢູ່ບໍ່? ແປແດ່. ມັນຝາກເຕືອນໄປຍັງພີ່ໆກະເທີຍທາງທຸ່ງຝົນເຮົາ. ເປັນຫຍັງ? ມັນບອກວ່າ ພີ່ໆກະເທີຍຂາ ເປັນຫຍັງລະ? ຄັນເດິກໆມາແລ້ວ ພາກັນເມົາ ຢ່າພາກັນແຍ່ພວກຜູ້ຊາຍເຂົ້າຂ້າງສັງກະສີ ວ່າຈັ່ງຊີ້. ວ່າຊັ້ນຕິລະ. ອີບອບມຶງ ບໍ່ໄດ້ວ່າຈັ່ງຊັ້ນ. ເອົ້າ ກໍຄືເວົ້າໄດ້ຢູ່ ຄືບໍ່ເວົ້າດີໆຊັ້ນນະ? ເວົ້າດີໆບໍ່ໄດ້ຕິ? ມັນຫຼົງສົນ. ລະ ໃຫ້ຖາມແດ່ ເນຍ ກະເປົາເນຍ ທຳໄມໄມ່ສະພາຍດີໆ ເອົາມາປິດອະໄລຕົງເນີ້ຍ ປິດທຳໄມ ປິດອະໄລ? ມຶງປິດຫາພໍ່ມຶງຕິໄງ? ໂອ້ຍ ລູກສາວເຈົ້າຕິ? ເອີ. ໂອ້ຍ ຈັ່ງໃດຈັ່ງກ້າເກີນ ຈັ່ງໃດຈັ່ງກ້າວ່າເປັນລູກສາວ. ບໍ່ຄືລູກສາວ ບໍ່ຄືລູກສາວ. ຄືຫຍັງຊັ້ນ? ຄືລູກໝູ. ເປັນຫຍັງຊັ້ນ? ໝູແມ່ຈາມຊ້ຳນະລຸ້ນນີ້ນະ. ຢ່າວ່າໝູແມ່ຈາມເຖາະ. ເປັນຫຍັງ? ໂອ້ຍ ມາເປັນແຕ່ບໍ່ເອົາໄປຜັດເຜັດຕິອີປອບ. ຄັນແມ່ນໝູອີ່ຫຼີ ຂ້ອຍຖາມແດ່. ເປັນຫຍັງຄະ? ໃສ່ຜັກອັນກະເພົາສາມສວນ ມັນຊິເຊົາກຸຍບໍ່ເຈົ້າວ່າ? ບໍ່ເຊົາລະເນາະ. ອັນໃຫ້ຖາມແດ່ ມານີ້ ມານີ້. ຖາມຫຍັງອີກ ບໍ່ອຶດແຕ່ແນວສໍ້ແທ້. ຫວ່າງແລງນີ້ໄປຂໍພອນ ໄປລຳຖວາຍ ເພິ່ນວ່າບ້ານນີ້ປົກປັກຮັກສາພີ່ນ້ອງຄືເຈົ້າປູ່ວັງສາມໝໍ. ຄ່ະ. ເພິ່ນໃຫ້ໂຊກໃຫ້ລາບມາຢູ່ເດ້. ເວົ້າເລື່ອງໂຊກເລື່ອງລາບເນາະ. ເຈົ້າຖືກບໍ່ເລກງວດວ່າງຫັ້ນ? ງວດວ່າງຫັ້ນ ງວດວ່າງຫັ້ນຖືກບໍ່? ມັນອອກອີ່ຫຍັງກໍຄືອີ່ແມ່ ເລກງວດວ່າງຫັ້ນ 77 ກັບ 50. ໂອ້ 77 ກັບ 50. ແມ່ນຍົກມືແທ້ລະແທ້ແລກຢູ່ຫັ້ນ ຖືກນຳເຂົາຈັກເທື່ອຢູ່ບໍ່? ຂ້ອຍເກືອບຖືກຢູ່ຕົວະ ເວົ້າແລ້ວກໍໄດ້. ເຈົ້າຊື້ໂຕໃດ? ເລກລ່າງອອກ 50 ເນາະ. ເອີ ເລກບົນອອກ 77. ເກືອບຖືກຕົວະ. ເກືອບຖືກຕິ? ຄ່ະ. ຊື້ໂຕໃດ? ຊື້ 84. ລືມຫຍັງວະ? ລືມຫຍັງ? ລືມກັບເນາະ. ເອົາ ດຽວ ຊື້ 84 ມັນອອກ 77 ເອີ ກຽບຖືກ ລືມກັບ. ກັບແບບໃດ? ເອົາກັບໄປຊື້ 77 ຄັນກັບໄປຊື້ 77 ກັບ 50 ນີ້ ໂອ້ຍ ບໍ່ຕ້ອງຫ່ວງເອີຍ ກູຊິເນັ້ນໃສ່ບົນຢ່າງດຽວ 77 ບົນ. ເຈ້ ແມ່ ອັນ ແຕ່ວ່າທີ່ຈິງກໍຢ່າໄປຫາຫວັງມັນຕໍ່ນຳເລກນຳເບີນັ້ນ ມັນຂຶ້ນຢູ່ກັບດວງດອກແນວໝູ່ນີ້. ວ່າຊັ້ນບໍ່? ແມ່ນ ຄັນຜູ້ດວງດີ ຜູ້ລາງຄົນຊື້ລອດຕະລີ 10 ໃບ 20 ໃບ ຫວັງວ່າຊິລວຍທາງລັດ ບໍ່ຖືກ ບໍ່ຖືກ ຜູ້ຊິຖືກຊື້ໃບດຽວກໍຖືກ. ນັ້ນລະ ເຂົາວ່າຄົນດວງດີໄປຂີ້ກໍພໍ້ເຫັດເລີຍ. ເອົ້າ ຄັນດວງບໍ່ດີເດ? ໂອ້ຍ ກະຊຸມດວງບໍ່ດີໄປເກັບເຫັດພໍ້ຕາຍແຕ່ຂີ້ນີ້ແຫຼະ. ພໍ້ຂີ້ໃຜ? ພໍ້ຂີ້ໃຜ? ຂີ້ຜູ້ດວງດີນັ້ນເດ. ເອົ້າ ຢ່າວ່າແຕ່ຄົນກໍຊື້ເລກນະ. ເປັນຫຍັງ? ພະກໍຍັງຊື້ດອກ. ນີ້ໆໆ ໄປຫາວ່າກັບເພິ່ນ ເພິ່ນບໍ່ຊື້ ເພິ່ນປະຕິບັດ ເພິ່ນຢູ່ໃນສິນກິນໃນທຳ. ເອີ ເພິ່ນບໍ່ຊື້ເລກຈັກເທື່ອ ພະສົງອົງພະເຈົ້ານັ້ນຊື້ບໍ່ໄດ້ ມັນຜິດສິນ. ເອົາ ຄືຈັ່ງເຫັນເຂົາເຈົ້າມາທວງຢູ່ຊັ້ນ. ທວງ ເອົາ ຫາວ່າໄປທົ່ວ. ງວດຊົນງວດຍັງໄມ່ຈ່າຍນະເຈົ້າຂ້າ. ໄປບິນບາດນັ້ນແໝ. ເພິ່ນມາທວງນຳຍາດນຳໂຍມພຸ້ນດອກ ບໍ່ໄດ້ກ່ຽວກັບພະສົງອົງພະເຈົ້າ. ວ່າຊັ້ນຕິ? ຈ້າງໝໍລຳໄດ້ແລ້ວ. ຈ້າງໄດ້ແລ້ວຄ່ະ. ຄືງຽບແທ້ ຄືບໍ່ມີໝໍລຳ ພີ່ນ້ອງມາເບິ່ງບັກຫຼາຍ ມາຖ້າເບິ່ງນະ ໝໍລຳເຈົ້າຢູ່ໃສ? ເອົາ ຈົນ 3 ທຸ່ມ ພໍແຮງຈັ່ງໃດ ໝໍລຳມາ ມາຊ້າຄັກແນ່. ຈັ່ງວ່າ ນັດກັນຢູ່ຂ້າງສະໄລເດີ ນັດກັນຢູ່ຂ້າງສະໄລເດີ ສະໄລນັດເຈີຢູ່ຂ້າງ ໂອ້ຍ ທຸ່ງຝົນຈະແມ່ນຜີບ້າຫຼາຍຄັກເດີ. ໂອ້ຍ ເບິດຜູ້ໜຶ່ງຍັງຜູ້ໜຶ່ງ ແຫຼະ ຄົນຢູ່ຕິນີ້ກໍໄດ້. ຄົນຕົວະ. ຄົນຈັ່ງໃດມາຄືຫ່າກ້ອມແທ້ ຄົນອີ່ຫຼີເນຍ. ແມ່ນແລ້ວ. ໂອ້ຍ ໂອ້ ຕາບອດຕົວນີ້ແມ່ ຕາບອດໆ ໄປຫຍັງ ໄປຂໍທານ ມາຂໍທານຕິ? ເອີ ຂ້ອຍເປັນໝໍລຳຊິງຕາ. ຮະ? ຂ້ອຍເປັນໝໍລຳຊິງຕາ. ເປັນໝໍລຳຊິງ? ແມ່ນແລ້ວ. ຕາບອດໆ ເນຍ ມາເປັນໝໍລຳຊິງ ເວົ້າຄຸງເງິດແທ້. ໂອ້ຍ ເຂົາເປັນຕາດຳເດ້. ເອົ້າ ເວົ້າຄືໄທສະກົນແທ້. ເປັນຄົນສະກົນເນາະ. ຄົນສະກົນ. ແມ່ນແລ້ວ. ໂອ້ ຈັ່ງຊີ້ກໍເປັນຄົນຢູ່ບໍ່? ກໍເປັນຄົນຕາ. ຄົນຕິ? ແມ່ນແລ້ວ. ອໍ ລູກເຄິ່ງເດ້ນີ້ເນາະ. ເຄິ່ງໄງ. ເຄິ່ງດຽວ. ມຶງບໍ່ສູງແໝ. ອີເພິ່ນສູງ. ຄືຫຼຽວເຫັນວ່າເປັນໝໍລຳ. ແມ່ນແລ້ວ. ໝໍລຳງານຫຍັງລະ? ເຂົາເຈົ້າເປັນບຸນພະເວດບ້ານໂນນສະອາດນີ້ຕິ? ແມ່ນແລ້ວ. ເອົາ ຜູ້ໃດຈ້າງເຈົ້າ? ຊື່ບອຍບອຍຕາ. ຮະ? ເຂົາຈ້າງສາວນ້ອຍລຳເພີນໂຊເດ້ລະ. ບໍ່ ກິນປີ້ງໜ້ອຍດາວເໜືອ.